ມີວ່າຊິເປັນລູກ ຫຼືວ່າຫຼານ ເຂົາກໍລໍໃຫ້ເຮົາມາເຕີມເຕັມຄວາມສຸກໃຫ້. ອາດຊິມີຄົນມອງວ່າສິ້ນເປືອງຟຸມເຟືອຍ ແຕ່ກໍມີເປັນເຜີ ເພາະເລື່ອງລາວແຕ່ລະຄົນມັນກໍມີໄດ້ຄືດຽວ. ສຳລັບຂ້ອຍແລ້ວ ການທີ່ເຫັນຄົນທີ່ເຮົາຮັກເຮົາແພງມີຄວາມສຸກ ສະໜຸກສະໜານໃນການກິນ ຂ້ອຍກໍມີຄວາມສຸກທີ່ສຸດແລ້ວ. ເຖິງແມ້ມັນຊິຂາດບາງສິ່ງບາງຢ່າງ ມັນມີຄົບອົງປະກອບ ແຕ່ສິ່ງນັ້ນມັນກໍຢູ່ໃນມະຫົວໃຈຂ້ອຍນີ້ລະ. ການເຕີມເຕັມຄວາມສຸກ ມັນກໍອາດຊິໃຊ້ເງິນພໍສົມຄວນ ແຕ່ຄັນເຮັດແລ້ວມັນມີເດືອດຮ້ອນຜູ້ເລີ ຂ້ອຍກໍຍອມຈ່າຍ. ການທີ່ເຮົາຫ່າງບ້ານ ຫ່າງລູກຫ່າງເຕົ້າ ໄປທຳງານຢູ່ໄກເຂົາ ພໍກັບມາບ້ານ ເຂົາກໍມີໄດ້ຕ້ອງການຜູ້ເລີມາກມາຍ. ເຂົາກໍຄືເຮົານີ້ລະ ຢ່າໄປກິນແນວແຊບໆ ກິນກັບພໍ່ກັບແມ່ ເຂົາກໍມີຄວາມສຸກແລ້ວ. ຄວາມສຸກແບບນີ້ມັນກໍຫາຊື້ຢູ່ເສີມີໄດ້ ແຕ່ຂະໜາດຢູ່ເຊເວັ່ນມັນກໍຍັງມີຫາຍ. ຄັນເຍາະໄດ້ກໍຕ້ອງກັບມາສຳຜັດເອງ. ເຖິງມັນຊິຫາເງິນມີໄດ້ຄືເມືອງນອກ ແຕ່ຄວາມສຸກທາງໃຈຂອງພວກຂ້ອຍມັນກໍມີຫຼາຍກວ່າເງິນ. ກັບມາບ້ານກໍເລີ່ມຕົ້ນໃໝ່ ເຖິງມັນຊິຕິດຂັດເລື່ອງການເງິນ ແຕ່ເພື່ອຄວາມສຸກຂອງລູກ ຂ້ອຍກໍທຳໄດ້ທຸກຢ່າງ.